ໃສ່ສຽງນົກຢູ່ໃສ? ສະບາຍດີຍາມແລງພີ່ນ້ອງເອີຍ ສະບາຍດີເບິດສູ່ຄູ່ສູ່ຄົນ. ພໍ້ກັບທັນວານ້ອຍ ທຸ ທຸ ທຸປ້າລຸງແດ່ໄວ້ງາມໆ ເລັວ. ທຸໃຫ້ພໍ່ເບິ່ງແດ່ເລັວ ທຸ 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 ຍິ້ມ ຖ້າຍິ້ມ ຍິ້ມ ຍິ້ມ ຍິ້ມຫວານ. ພໍ້ກັນຕອນແລງໆ ເນາະພີ່ນ້ອງ ພໍ້ກັນຄືເກົ່າ. ມື້ນີ້ກໍຢູ່ກັບທັນວານ້ອຍກັບພໍ່ດາວ. ເດັກໆ ກໍດີໃຈວ່າຈະໄດ້ໄປທ່ຽວງານບຸນວ່າຊັ້ນ ໝໍລຳເລື່ອງແຖວບ້ານນາດູ່ນີ້ແຫຼະວ່າຊັ້ນ. ຄັນມັນຊິມີບໍ່ມີແຫຼະ. ພໍ້ກັນກັບທັນວາ. ຫາຫຍັງຫຼິ້ນແຖວທົ່ງໄຮ່ທົ່ງນານີ້ແຫຼະພີ່ນ້ອງເອີຍ. ມື້ນີ້ກໍມີແນວຊິເວົ້າໃຫ້ຟັງພີ່ນ້ອງເອີຍ ມີແນວຊິເວົ້າໃຫ້ຟັງເນາະ ກ່ຽວກັບຄົນທີ່ມາອັນນີ້ແຫຼະ. ຄົນທີ່ມາເມັ້ນ ເມັ້ນຢ້ຳໆ ນີ້ແຫຼະ ຢ້ຳມາຕະຫຼອດ ເມັ້ນມາ. ເລື່ອງມີຢູ່ວ່າ ເລື່ອງຖ່າຍຄລິບນີ້ແຫຼະພີ່ນ້ອງເອີຍ ເລື່ອງຖ່າຍຄລິບນີ້ແຫຼະ. ຫຳໄດ້ຫຍັງ ເພິ່ນປະມານວ່າເພິ່ນແບບບໍ່ມັກ ບໍ່ຢາກເບິ່ງ ບໍ່ຢາກເບິ່ງເດັກນ້ອຍ ບໍ່ຢາກເບິ່ງເດັກນ້ອຍ ປະມານວ່າບໍ່ຢາກເບິ່ງ ບໍ່ມັກ ປະມານນີ້ລະ. ເດັກນ້ອຍບ້ານເພິ່ນນັ້ນບໍ່ໄດ້ເຮັດງານແບບນີ້ດອກ ປະມານວ່າບໍ່ໄດ້ເຮັດງານແບບນີ້ ເດັກນ້ອຍບ້ານເພິ່ນນະສະບາຍ ສະບາຍແບບບໍ່ໄດ້ເຮັດງານ. ເວົ້າຢ່າງໜຶ່ງກໍຄົນມີເງິນນັ້ນແຫຼະ ເປັນຄົນມີເງິນ ແລ້ວກໍເອົາເຮົາ ຄອບຄົວເຮົານະໄປປຽບທຽບວ່າ ມັນຕ່າງກັນຫຼາຍປະມານນີ້ ຕ່າງກັນຫຼາຍ. ແລ້ວກໍເລື່ອງຖ່າຍຄລິບກໍໃຫ້ເຊົາຊະ ຖ່າຍຄລິບນະ ວ່າຊັ້ນ ຖ່າຍໄປກໍມັນບໍ່ລຸ້ງ ບໍ່ມີໃຜເບິ່ງດອກ ເຊົາໄດ້ກໍເຊົາຊະ ເພິ່ນວ່າປະມານນີ້ແຫຼະ. ມາເມັ້ນຊ່ອງນ້ອງນ້ຳ ສຳລັບການຖ່າຍຄລິບແຫຼະເນາະ ເຮົາກໍຄືເກົ່າເຮົານີ້ແຫຼະ ວ່າໃຜຊິມາບອກຫຍັງ ເຮົາບໍ່ໄດ້ສົນໃຈດອກສ່ວນນັ້ນ ເພາະວ່າເຮົາເຕີບໂຕມາກັບເງິນ 5 ບາດ 10 ບາດ ບໍ່ໄດ້ເຕີບໂຕມາກັບເງິນ 1000 ບາດ 10000 ບາດ. ໄດ້ໜ້ອຍເຮົາກໍຍັງວ່າເຮົາຍັງຕັ້ງໃຈຫາດ້ວຍຕົວເອງ ໄດ້ໜ້ອຍໄດ້ຫຼາຍກໍເນາະ. ເລື່ອງໃຫ້ຢຸດຖ່າຍຄລິບ ຢຸດເຮັດຄລິບນະ ບອກໂລດວ່າເຮົາຢຸດນຳ ຢຸດບໍ່ໄດ້ຢູ່ແລ້ວ ເລື່ອງນີ້ນະ ເພາະວ່າບໍ່ໄດ້ແມ່ນຜູ້ໃດເນາະ ບໍ່ໄດ້ແມ່ນຍາດພີ່ນ້ອງ ບໍ່ໄດ້ແມ່ນອັນນັ້ນຊິມາສັ່ງວ່າໃຫ້ເຮົາຢຸດຖ່າຍຄລິບຊະ ມັນບໍ່ລຸ້ງ ມັນບໍ່ພໍ ບໍ່ເຮັດໃຫ້ລວຍດອກ ບໍ່ເຮັດໃຫ້ລວຍ ບໍ່ເຮັດໃຫ້ອັນນັ້ນດອກ ປະມານນີ້ນະ. ປະມານວ່າຄົນລວຍນະມາໝິ່ນຄົນຈົນ ແບບວ່າມາດູຖູກກັນຫັ້ນນະ ມັນບໍ່ລວຍດອກ ເຮັດພໍສ່ຳນີ້ນະ ເຮັດແນວໃດກໍບໍ່ລວຍດອກ. ກໍແມ່ນຢູ່ ຊ່ອງເຮົາມັນຊ່ອງນ້ອຍໆ ຊ່ອງເຮົາມັນຊ່ອງນ້ອຍ ຄືທີ່ວ່າຫັ້ນແຫຼະ ຄົນເບິ່ງກໍພັນ 2000 700-800 ກະຢ່າ ເຮົາກໍດີໃຈເນາະ ເພິ່ນ ແຕ່ວ່າເພິ່ນຕັ້ງໃຈເບິ່ງເຮົາ ຕັ້ງໃຈໃຫ້ກຳລັງໃຈເຮົາ ເຮົາກໍມີກຳລັງໃຈຖ່າຍ ເຖິງວ່າຊິໜ້ອຍກໍຕາມ ໜ້ອຍແຕ່ວ່າໜ້ອຍຄຸນນະພາບເນາະ ເພິ່ນກໍຄຸນນະພາບ ເພິ່ນກໍສະໜັບສະໜູນ ນັ້ນແຫຼະ ເພິ່ນກໍສະໜັບສະໜູນ ແຕ່ວ່າຊິມາບົງການວ່າບໍ່ໃຫ້ຖ່າຍຄລິບນີ້ ມັນເປັນໄປບໍ່ໄດ້ດອກ ເປັນໄປບໍ່ໄດ້ດອກ. ທຸກໆຢ່າງກໍຄືເວົ້າແຫຼະ ເຮັດໃຫ້ຊີວິດເຮົາມີຢູ່ມີກິນຂຶ້ນມາຄູ່ມື້ນີ້ ມັນກໍບໍ່ໄດ້ວ່າຖ່າຍຄລິບລະເປັນໝື່ນວິວ 20000 ວິວ 30000 ວິວ ແສນວິວ ລ້ານວິວດອກ. ເຮົາກໍໄດ້ຈາກຄລິບ 1000 ວິວ 2000 ວິວນີ້ແຫຼະ ແຕ່ວ່າເຮົາຂະຫຍັນເອົາ ຂະຫຍັນໃນການເຮັດຄລິບ ລົງມື້ຫຼາຍໆຄລິບເອົາ ເພາະວ່າຍອດວິວເຮົາບໍ່ຫຼາຍ ແຕ່ວ່າເຮົາກໍລົງຄລິບເອົາຫຼາຍໆ ກໍຍັງວ່າກໍທຳມະດາຢູ່ ຍັງພໍໄດ້ຊື້ໄດ້ຈ່າຍ ໄດ້ໝາກພິກແປ້ງນົວ ໄດ້ຊື້ຢູ່ຊື້ກິນ ກໍຕາມນັ້ນແຫຼະ ກໍຍັງວ່າເຮັດໃຫ້ເຮົາໄດ້ເຮືອນເນາະ ຍ້ອນເນາະ ຂະໜາດວ່າສ່ຳຍອດວິວເຮົາ 1000 2000 2000 3000 4000 ວ່າຢ່າງຫຼາຍກໍໄດ້ ກໍຊ່ວງນີ້ມັນຕົກກໍແມ່ນຕົກ ເຮົາກໍຍັງສູ້ຄືເກົ່າ ເພາະວ່າເຮົາກໍທ່ອງໃນໃຈສະເໝີ ຍາມຂຶ້ນລະຢ່າຫຼົງ ຍາມລົງລະຢ່າທໍ້ຫັ້ນນະ. ເຮົາກໍເຮັດຕາມປົກກະຕິເຮົາຄືເກົ່າ ບໍ່ໄດ້ທໍ້ຢູ່ແລ້ວ ຕາມນັ້ນແຫຼະ. ແຕ່ວ່າຊິມາສັ່ງໃຫ້ກັນຢຸດນີ້ ມັນເປັນໄປບໍ່ໄດ້ດອກ. ຢຸດບໍ່ຢຸດມັນຢູ່ທີ່ເຮົາເອງ ເຮົາເປັນຄົນດູແລຊ່ອງເນາະ ຫັ້ນນະ. ເປັນຄົນລວຍກໍຈິງຢູ່ ແຕ່ວ່າແບບນີ້ບໍ່ໜ້ານັບຖືເລີຍ ບໍ່ໜ້ານັບຖືເລີຍພີ່ນ້ອງເອີຍ. ຜູ້ເພິ່ນມາເມັ້ນນີ້ນະ ເຮົາກໍຍັງງຶດເລີຍ ປ້າ ເຮົາກໍຈົນວ່າ ປ້າໂທ້ ຄົນມີເງິນ ຄົນລວຍຄືມາເມັ້ນແບບນີ້. ຖ້າບໍ່ມັກແລ້ວກໍເຮົາກໍແລ້ວໄປດອກ ເຮົາກໍບໍ່ໄດ້ອີ່ຫຍັງລູກ ຂີ້ເມກນະ ບໍ່ໄດ້ອັນນັ້ນມາກມາຍດອກ. ເຮົາກໍບໍ່ໄດ້ຮ້າຍໄດ້ຄຽດຜູ້ໃດດອກ ເພາະວ່າມັກ ຄືວ່າມັກແລ້ວກໍເບິ່ງ ບໍ່ມັກແລ້ວກໍເລື່ອນຜ່ານໄປແລ້ວກໍແລ້ວ. ບໍ່ຈຳເປັນຕ້ອງວ່າມາບອກໃຫ້ປິດຊ່ອງ ໃຫ້ເຊົາເຮັດຊ່ອງ ເຮັດຊັ້ນຈັ່ງຊັ້ນຈັ່ງຊີ້ ໃຫ້ເຊົາ ໃຫ້ເດັກນ້ອຍເຊົາເຮັດວຽກເຮັດງານ. ບໍ່ຢາກເບິ່ງເດັກນ້ອຍເຮັດວຽກເຮັດງານ ບໍ່ຢາກເບິ່ງ ປະມານນີ້. ອ້າວ ມັນກໍຄົນລະທ້ອງຖິ່ນ ຄົນລະອັນນັ້ນກັນ. ຄັນຢູ່ໃນເມືອງກໍແມ່ນຢູ່ ເດັກນ້ອຍບໍ່ຊິເຮັດຫຍັງ ເຫັນໂທລະສັບ ໄປໂຮງຮຽນ. ອັນນີ້ເຮົາມັນບ້ານນອກເດ້ລະ ເວົ້າເຕັມປາກເລີຍ ເຮົານະບ້ານນອກຊົນນະບົດ. ໃຜຊິວ່າເຮົາບ້ານນອກ ເຮົາກໍບໍ່ໄດ້ຄຽດ ບໍ່ໄດ້ອາຍ ບໍ່ໄດ້ຊັງອີ່ຫຍັງ ເພາະວ່າເຮົາມັນຄົນບ້ານນອກອີ່ຫຼີ. ບ້ານນອກບ້ານນາ ບ້ານບໍ່ໄດ້ຈະເລີນອີ່ສັງ ບ້ານນອກ ບ້ານຂີ້ຝຸ່ນຂີ້ໄງ່ນີ້ ບ້ານຂີ້ຕົມນີ້. ເວົ້າໄດ້ເຕັມປາກວ່າເຮົານະມັນບ້ານນອກ ມັນບໍ່ໄດ້ພັດທະນາອີ່ຫຍັງ ຢູ່ບ້ານນອກນີ້. ແຕ່ວ່າເຮົາກໍພໍໃຈຢູ່ນະ ວ່າບ້ານນອກກໍໄດ້ ບ້ານນອກກໍເຮົາເຕັມໃຈຢູ່ ເຮົາມັກ. ຄຳວ່າບ້ານນອກນີ້ເຮົາມັກ ເຮົາມັກແຮງ ມັກທີ່ສຸດແຫຼະ. ວ່າການເຕີບໂຕມາຈາກບ້ານນອກນີ້ແຫຼະ ມັນເຮັດໃຫ້ເຮົາແກ່ງ ເຮັດໃຫ້ເຮົາອົດທົນ ເຮັດໃຫ້ເຮົາຕໍ່ສູ້ເນາະ. ເລື່ອງຊິເຈີຫຍັງກໍຕ້ອງອົດທົນ. ກໍນອກຈາກບ້ານນອກນີ້ ຄວາມທຸກມັນສອນໃຫ້ເຮົາອົດທົນ ສອນໃຫ້ເຮົາຮູ້ວ່າກວ່າຊິໄດ້ຫຍັງມາ ມັນບໍ່ໄດ້ແມ່ນງ່າຍໆ ບໍ່ໄດ້ແມ່ນງ່າຍໆ ບໍ່ໄດ້ປູດ້ວຍທາງຄອນກຣີດ ທາງບ້ານເຮົາທາງຂີ້ຕົມ ບໍ່ໄດ້ປູດ້ວຍກີບກຸຫຼາບ ເພິ່ນວ່ານັ້ນແຫຼະ. ຈັ່ງໃດກໍຝາກເຖິງຄົນມາເມັ້ນນີ້ແຫຼະ ແບບວ່າຊິເມັ້ນຊິຫຍັງຄວນເບິ່ງແດ່. ລວຍກໍຈິງຢູ່ດອກ ແຕ່ວ່າມັນກໍບໍ່ຄວນເວົ້າໃຫ້ກັນແບບນີ້ ລວຍກໍໄດ້. ຄົນລວຍແບບນີ້ ລວຍແບບບໍ່ໜ້ານັບຖືເດ້. ກໍເບິ່ງເອົາຄົນລະທ້ອງຖິ່ນກັນເນາະ ເດັກນ້ອຍ ກໍເລື່ອງນີ້ນະ ກໍມີຢູ່ທຸກໆປີ ອັນທີ່ວ່າບໍ່ຢາກເບິ່ງເດັກນ້ອຍເຮັດວຽກນີ້ ມັນ ເດັກນ້ອຍບ້ານເພິ່ນມັນບໍ່ເປັນແນວນີ້ ປະມານວ່າເດັກນ້ອຍບ້ານ ເດັກໆບ້ານຜົມໄມ່ເປັນແບບນີ້ຫຼອກ ເຂົາສະບາຍ ຍ້ອນວ່າເຂົາສະບາຍ. ສະບາຍກໍດີແລ້ວ ບ້ານເຈົ້າມັນພັດທະນາ ບ້ານຂ້ອຍມັນຍັງບ້ານນອກຢູ່ ເຮັດຫຍັງໄດ້ກໍເຮັດຊ່ອຍກັນ ຊ່ອຍອັນໃດກໍຊ່ອຍເນາະ. ກໍເບິ່ງເອົາຫັ້ນລະ ກໍເບິ່ງຕາມແຕ່ລະທ້ອງຖິ່ນ ແຕ່ລະເຂດ ແຕ່ລະອັນນັ້ນເນາະ ແຕ່ລະປະເທດ. ຊິເອົາປະເທດທີ່ຈະເລີນແລ້ວມາທຽບໃສ່ປະເທດບ້ານເຮົາຍັງບໍ່ທັນຈະເລີນ ມັນກໍທຽບກັນບໍ່ໄດ້ ທຽບກັນບໍ່ໄດ້. ຫຍັງລູກເນາະ ເຮົາວ່າຈັ່ງໃດນຳ ມາໃຫ້ຕິດຊ່ອງເນາະ ມັນກໍບໍ່ໄດ້ແລ້ວເນາະ ໄດ້ຊິເຫັນທັນວານ້ອຍເນາະ ເນາະ ເນາະ. ມັນບໍ່ໄດ້ດອກເດີ ທັນວານ້ອຍກໍຄິດຮອດປ້າລຸງແລ້ວ. ມັນປິດບໍ່ໄດ້ເດີ ປິດບໍ່ໄດ້ເດີ. ຢືນ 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 ຢືນ. 400-500 ວິວມັນກໍເປັນເງິນ ເຖິງມັນຊິບໍ່ຫຼາຍເນາະ ກໍຄືເຮົາເວົ້າແຫຼະ 1000 ວິວຕໍ່ 1 ຫຼຽນດອນລາ ກໍປະມານ 32 ບາດຕໍ່ 1000 ວິວ. ກໍໄລ່ເອົາຕາມນັ້ນ ເຮົາໄດ້ມື້ລະສາມ ສີ່ ຫ້າຫຼຽນ ເຮົາກໍໄດ້ສາມ ສີ່ຫຼຽນ ໄດ້ມື້ລະ 100 ກວ່າບາດ ກໍຕາມນັ້ນ. ແຕ່ວ່າມັນກໍຄືເງິນທີ່ເຮົາຫາຈາກຄວາມສາມາດເຮົາເອງເນາະ ຈາກສິ່ງທີ່ເຮົາເຮັດ ເຮົາຕັ້ງໃຈຖ່າຍທອດໃຫ້ເບິ່ງ ແລ້ວກໍເພິ່ນຜູ້ທີ່ສະໜັບສະໜູນກໍສະໜັບສະໜູນດ້ວຍຄວາມຕັ້ງໃຈ ເພິ່ນຢາກເບິ່ງ ເພິ່ນກໍເຕັມໃຈເບິ່ງ ເຮົາກໍເຕັມໃຈທຳຄລິບ ເຖິງຊິໜ້ອຍ ແຕ່ວ່າເພິ່ນກໍເບິ່ງໃຫ້ ເຮົາກໍດີໃຈ. ແຕ່ວ່າຊິມາບອກກັນແບບນີ້ມັນກໍບໍ່ໄດ້ ມັນບໍ່ໄດ້ ມັນບໍ່ແຟເລີຍ ມັນບໍ່ແຟເລີຍ ແບບຈະມາບົງການຊີວິດຄົນອື່ນ ແບບມັນເກີນໄປຫັ້ນນະ ມັນເກີນໄປ ເຮົາກໍເລີຍຂໍມາເວົ້າແດ່ຈັກໜ້ອຍ ເພາະວ່າເລື່ອງນີ້ເນາະ ເປັນເລື່ອງສິດຂອງເຮົາເອງ ສິດທິສ່ວນບຸກຄົນເອງ ເຂົາຢາກຖ່າຍຄລິບ ຫຼືເຂົາຢາກຢຸດ ອັນນີ້ມັນກໍເລື່ອງຂອງເຂົາດອກ ມັນບໍ່ກ່ຽວກັນ ບໍ່ກ່ຽວກັນ ມັນເປັນສິດຄວາມຕັ້ງໃຈຂອງໃຜມັນ ຊິມາບັງຄັບກັນບໍ່ໄດ້. ເອີຍ ຫອມແກ້ມ ຫອມແກ້ມ ເອີຍ ຫອມແກ້ມ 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 ໄປ ເອົາເຮືອນຮັບໄປ ນັ້ນແຫຼະພີ່ນ້ອງ. ຂອບຄຸນທຸກໆກຳລັງໃຈເດີ ອັນຜິດພາດອັນໃດກໍຂໍໂທດຂໍອະໄພນຳເບິດ ທຸກຄົນທີ່ເຂົ້າມາຮັບຊົມຄລິບເນາະ ຂໍໂທດນຳເບິດ ເວົ້າອັນໃດບໍ່ມ່ວນ ຂໍໂທດທຸກໆຄຳເວົ້າຄຳຈາຫັ້ນແຫຼະ ອັນໃດທີ່ມັນບໍ່ມ່ວນ ຟັງບໍ່ມ່ວນ ຫູບໍ່ມ່ວນ ກໍຂໍໂທດນຳຫຼາຍໆ ພີ່ນ້ອງ ແຕ່ນີ້ເວົ້າຕາມທີ່ເພິ່ນວ່າມາ ເພິ່ນເມັ້ນມາຈັ່ງຊັ້ນ. ມັນກໍເປັນໄປບໍ່ໄດ້ເນາະ ຊີວິດຄົນເຮົາຕ້ອງສູ້ ເກັບຫ້າເກັບສິບໄປ ເຮົາ ຕົ້ນທຶນເຮົາມັນຕ່າງກັນ ຕົ້ນທຶນເຮົາ ຕົ້ນທຶນ5 ບາດ ບໍ່ຄືເພິ່ນ ຕົ້ນທຶນເງິນໝື່ນເງິນແສນ ມັນກໍຕ່າງກັນ 5 ບາດກັບ 10 ບາດ ຕົ້ນທຶນ5 ບາດກັບຕົ້ນທຶນເງິນໝື່ນເງິນແສນກໍຄົນລະເບີກັນແລ້ວ ມັນທຽບກັນບໍ່ໄດ້ ມາຫາມໜ້ອຍ ທຽບກັນບໍ່ໄດ້ເລີຍ ອາບນ້ຳແລ້ວແພະແວະເລີຍ ຜິວເພິ່ນກໍຂາວຢູ່ເດ້ເລີຍ ເຮັດຫຍັງບັດນີ້ ເຮັດຕິລະ ພໍ້ກັນໃໝ່ພີ່ນ້ອງເອີຍ ພໍ້ກັນໃໝ່ ບໍ່ຮູ້ວ່າເພິ່ນຊິໄດ້ໄປທ່ຽວງານບໍ່ມື້ນີ້ ທັນວານ້ອຍ ລໍເບິ່ງ ຊິໄດ້ໄປບໍ່ ມັນຊິໄດ້ໄປ ຫຼືວ່າບໍ່ໄດ້ໄປ ສຽງດົນຕີຕຶມໆ ຕຶມໆ ຢູ່ເດ້ນີ້ ແມ່ນນີ້ແຫຼະ ເບິ່ງ.